ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। ଆଉ ସମସ୍ତଙ୍କୁ ରାକ୍ଷୀ ବନ୍ଧନର ବହୁତ ବହୁତ ଅଭିନନ୍ଦନ ଆର୍ ଶୁଭେଚ୍ଛା। ଆଉ ଆଶା କରୁଛେ ସମସ୍ତେ ଭଲରେ ଥିବେ, ଆମେ ସମସ୍ତେ ବି ଭଲରେ ଅଛୁ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗୁଛେ ଆପଣମାନଙ୍କୁ, ତ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଣ୍ଡ ଆପଣଙ୍କର ସାଙ୍ଗମାନଙ୍କୁ ସେୟାର କରୁନ୍। ତ ଆଜି ଆକ୍ଚୁଆଲି ରାକ୍ଷୀ ବାନ୍ଧି ମୁଇଁ ନାଇଁ ଯାଇନା, ଦାଦା ତ ଘରେ ନାଇଁ ନା, ଫୋନ୍ କରିଥିଲି ମୁଇଁ। ତ ଦାଦା କହିଲେ କି ମୁଇଁ ତ ଘରେ ନାଇଁ ନା, ମୁଇଁ ମଙ୍ଗଳବାର ଯିବି ବୋଲି କହିଲେ। କହିଲା ବେଲେ ହଁ ବୋଇଲି, ଆଉ ମୁଇଁ ଗାଁକେ ନାଇଁ ଯାଇ। ଆକ୍ଚୁଆଲି 2 ବର୍ଷ ହେଇଗଲାନ ଗାଁକେ ନାଇଁ ଯାଇ ପାରବାନ, ସବୁଥର ତ ସୁବିଧା ହେବାର୍ ଏକା ନାଇଁ, ତ ନାଇଁ ଯିବାର୍। ବହୁତ ଖରାପ ବି ଲାଗୁଛେ, କାଁ କର୍ମା, ସବୁଥର ଆଉ ଯାଇ ହେବା କେଁ? ଆଉ ଏବେ ପରୀ ତ ରାକ୍ଷୀ ବାନ୍ଧବା ବାବୁକେ, ତ ଏବେ ପରୀ ରେଡ଼ି ହେବା, ତାର୍ ଲାଗି ମୁଇଁ ନୂଆ ଡ୍ରେସ୍ଟା କାଢ଼ିଦେଲି ନା। ଏବେ ତାର୍ ବାଲ୍ ବୁଲା କୁଣ୍ଡେଇ ଦେବି ଆଉ ତାକେ ରେଡ଼ି କରବି, ତାପରେ ସେ ରାକ୍ଷୀ ବାନ୍ଧବା। ତ ଚାଲୁନ୍, ପରୀକେ ରେଡ଼ି କର୍ମା ଆଉ ତାପରେ ରାକ୍ଷୀ ବାନ୍ଧବାସି। ତ ପରୀକେ ଦେଖୁନ୍, ପରୀ ସୁନ୍ଦର କରି ରେଡ଼ି ହେଇଗଲା ନା। ପରୀ କେନ୍ତା ଦେଖାଯାଉଛି କମେଣ୍ଟ କରିବେ। ଦେଖନ୍ ପରୀ ନୂଆ ଡ୍ରେସ୍, ଏଟା ତାର୍ ବଡ଼ ମମି ଆନି ଦେଇଥିଲେ ତାର୍ ବ୍ରତ ବେଲେ, ଯେନ୍ଟା ଆମର ଜୟପାଟଣାର ନାନୀ ଆନି ଦେଇଥିଲେ। ତ ଦେଖନ୍, ପରୀ ବହୁତ ସୁନ୍ଦର ଦେଖାଯାଉଛି ଆଜି, ରାକ୍ଷୀ ଲାଗି ବହୁତ ଏକ୍ସାଇଟେଡ୍ ଅଛି। ହ୍ୟାଲୋ ଗାଇସ୍, ମୁଇଁ ରାକ୍ଷୀ ଲାଗି ରେଡ଼ି ହେଇଗଲି ନା, ଲେକିନ୍ ମୋର୍ ଭାଇ ଏବେ ତକ୍ ଗାଧଉଛେ। ତ ଗାଧବା ନାଇଁ କେଁ, ଆଜି ଟିକେ ସଫା କରି ଗାଧବା ନା ଆରୁ। ହଁ, ଏବେ ତ ଯାଇଛେ ଗାଧି। ହଁ, ତ ଦେଖନ୍, ମୋର୍ ପ୍ରିନ୍ସେସ୍ ଫାଇନାଲି ରେଡ଼ି ରାକ୍ଷୀ ବାନ୍ଧବାର୍ ଲାଗି। ମାମା, ଟିକେ କିନ୍ଦ୍ରି ଦିଅ ଧନ। ଦେଖନ୍ ମୋର୍ ପରୀକେ, ୱାଓ। ଠିକ୍ ଅଛେ, ଠିକ୍ ଅଛେ, ଚାଲ ଭାଇକେ ଦେଖିଯିମା ବେଟା, ହେଁ। ତ ପରୀ ଫାଇନାଲି ରେଡ଼ି ହେଇଗଲା ରାକ୍ଷୀ ବାନ୍ଧବାର୍ ଲାଗି। ରାକ୍ଷୀ ବାନ୍ଧବା ଷ୍ଟାର୍ଟ କରିଦେଲା ନା। ବାବୁ, ସିଧା ହ। ସିଧା କର, ଯେନ୍ତା ବତଉଛେ ସେନ୍ତି କର। ସେ ବ୍ରୋ ଲେଖା ହେଲାଟା ସାମନାକେ କର ବୋଲଛି। ପୁଅ, ନମସ୍କାର ଗୋଟେ କର ଭାଇକେ, ତନୁ ବଡ଼ ଯେ। ଖାଲି ହାତ ଏମିତି କରିଦେଲେ ହେଲା ନା କି? ହଁ, ଇଆଡ଼େ। ଆରେ, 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 ବାପରେ। ଆରେ, ମନ ବାନ୍ଧି ଦେଲା। ଆରତି ନି କରି ନା ତ। କହିଦେ। ପରୀ ରାକ୍ଷୀ ସରିଗଲା। ଚଲ। ଫୁଲ୍ ଗୋଟେ ଖୋଜି ଦେ। ହଁ। ଆରେ, ଗୋଟେ, ତିନ୍ ଥର କର ନା। ହେଲା। ବାନ୍ଧି ଦେନା, ବାନ୍ଧି ଦେନା। ତ ପରୀ ରାକ୍ଷୀ ସରିଗଲା। ଏବେ ମା ବାନ୍ଧବା ଷ୍ଟାର୍ଟ କରିଛନ୍। ମା ବାନ୍ଧୁଛତ ରାକ୍ଷୀ ଆମର ବାବୁକେ। ବାବୁ, ଗିଫ୍ଟ ରଖିଛି ତ ଦେବା ଲାଗି। ହଁ? ବଡ଼ ବଲ। ଚାକରି କଲେ ତ ସିନା ବଲ। ତୁଇ ସବୁଲେ ନେବୁ ରେ। ସବୁ ଦେବ ତ ଆରେ। ତୁଇ ନମସ୍କାର କର। ଆଉ ଗୋଟେ ଲଗେଇ ଦେ। ମନ୍ଦାର ଫୁଲ ଲଗା। ମିଠା ଖୁଏଇ ଦେ। ପର୍ସ ଖାଲି କରିଦେଲା। ଖାଲି ନା ପୁରା। ପୁରା ପର୍ସ ଖାଲି କରିଦେଲା। ଏକ ଦୁଇ ବି ନାଇଁ। ୟା। ନାଇଁ ଧରିଥିବେ। କଣ ଚାଲୁଟା ହେ? ନମସ୍କାର କର। ତ ନାନୀ ରାକ୍ଷୀ ବାନ୍ଧବା ଷ୍ଟାର୍ଟ କଲେ ଏବେ। ସାଇଡ୍ ନେ ବାବୁ ବସିକି ଗୋଟେ ଦେଖୁଛି। ବସ୍, ମୁଇଁ ଦଉଛେ। ତୁମେ ଜାଣି କେମିତି ଖାଇଥିବେ ହୋ? ଏନ୍ତେ ଟେବୁଲ୍ ଖାଇବା ନା। ଆପଣମାନେ ଦେଖିଲେ, ରାକ୍ଷୀ ବହୁତ ସୁନ୍ଦର କରି ସେଲିବ୍ରେଟ୍ କଲୁ। ଆକ୍ଚୁଆଲି ମୁଇଁ ବେଶୀ କିଛି ସୁଟ୍ କରି ନାଇଁ ପାରି ନା, ମୋର୍ ଦେହ ଭଲ୍ ନାଇଁ ନା, ଜର୍ ଜର୍ ଲାଗୁଛେ ଆକ୍ଚୁଆଲି ମତେ। ତ ବେଶୀ କିଛି ଭିଡ଼ିଓ ନାଇଁ ବନେଇ ପାରି ମୁଇଁ, ଟିକେ ସର୍ଟରେ ଏକା କରିଛେଁ। ଆଶା କରୁଛେଁ ଆପଣ ସମସ୍ତଙ୍କୁ ଭଲ୍ ଲାଗିଥିବା। ଆଉ ଏବେ ସବୁ ସରିଲା ପରେ, ରାକ୍ଷୀ ବନ୍ଧା ବନ୍ଧି, ଖାନା ପିନା ସବୁ ସରିଗଲା ପରେ ମୁଇଁ ଟିକେ ଫ୍ରେଶ୍ ହେଲି। ପରି ପ୍ରେମ୍ ଯାଇଛନ୍ ତାର୍ ସାଙ୍ଗ ଘରକେ, ସେମାନେ ରାକ୍ଷୀ ବନ୍ଧା ହେବାର୍ ଲାଗି ଯାଇଛନ୍ ସେନିକେ। ଏବେ କଷ୍ଟମର୍ ମାନକର୍ ଶାଢ଼ୀ ଆସିଛେ, ପାର୍ସଲଟେ ଆଇଛେ ବହୁତ ବଡ଼ଟା, ଯେନ୍ଟାକି 13-14 ପିସ୍ ଶାଢ଼ୀ ଅଛେ ଦେଖୁନ୍। ତ ମୁଇଁ ଇଟା ଏବେ ଓପନ୍ କରିବି ଆଉ ଆପଣମାନଙ୍କୁ ଦେଖାବି। ତ ପାର୍ସଲ ଓପନିଂ କରୁଛୁଁ ଆମେ। ପୁରା ସିଲ୍ ହେଇକରି ଅଛେ। କେତେ ପିସ୍ ଅଛେ ଗନୁ? ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ, ଆଠ, ନଅ, 10, 11, 12, 13, 14। ଏଟା ସାଇଡ୍ କର, ଝିଲି ଘରଟା ଏଟା। ସେ ଦେଲି ତ କଟନଟା। ଏଟା ଶୋଭା ସେନି ଦିଦି ଘରଟା।